ດຽວມື້ນີ້ຊິພາພໍ່ແມ່ພີ່ນ້ອງມາຫາຊື້ແນວຢູ່ແນວກິນເນາະ ຢູ່ຮ້ານຄ້າໃນ ສປປ ລາວເຮົາເນາະ. ຮ້ານຄ້າຮ້ານນີ້ກໍຊິຢູ່ຕົງຂ້າມກັບຮ້ານຈີນບໍ່ ຮ້ານນີ້ເນາະ. ນີ້ກໍເປັນຮ້ານຂອງຄົນລາວເຮົາເນາະພີ່ນ້ອງເນາະ ທີ່ຂາຍກັບເຂົ້າກັບນ້ຳ ໃຫ້ແກ່ຊຸມຊົນຄົນລາວທີ່ເຮົາຢູ່ອ້ອມໆ ແລະ ເພາະວ່າມັນມີຫຼາຍບ້ານແຮງເນາະ ເພາະວ່າບ້ານນີ້ເປັນບ້ານສູນກາງເນາະ ກໍມີກັບເຂົ້າກັບນ້ຳເນາະ ຫຼາຍຢ່າງຫຼາຍແນວ ພວກຜັກສົດຜັກຫຍັງກໍມີ ປູປາກໍມີ ຄົບເຄື່ອງເນາະ. ຂໍຖ່າຍຄລິບເນາະ ລາວຈັກໜ່ອຍ. ເອົາອັນນີ້ໃຫ້ອ້າຍຖົງໜຶ່ງແດ່ເດີ ອັນສົ້ມຜັກ ເປັນແລ້ວແມ່ນບໍ່? ນີ້ຖ່າຍຜູ້ສາວ ຜູ້ສາວບ້ານໃໝ່ວະ ດຽວມາຖ່າຍຄລິບ ດຽວຖ່າຍຄລິບລວມກັນ. ກໍມີຜົນລະໝອກລາກໄມ້ຫຼາຍຢ່າງຫຼາຍແນວ ລູກຊີ້ນລູກຫຍັງພີ່ນ້ອງເອີຍ. ດຽວຊິມາຫາຊື້ຂອງຢູ່ຂອງກິນຂອງໃຊ້ນຳແດ່ເນາະ. ໝູ່ບ້ານເຂົາເຈົ້າເປັນໝູ່ບ້ານໃຫຍ່ເນາະພີ່ນ້ອງເນາະ ມີໂຮງຮຽນ ມ.ເນາະ ຮ້ານຄ້າຮ້ານຂາຍ ຄົບເຄື່ອງ. ແລງມາເຊົ້າມາຄົນກໍມາຫາຊື້ສິ່ງຊື້ຂອງຢູ່ໃນຮ້ານນີ້ແຫຼະເນາະພີ່ນ້ອງເນາະ. ນີ້ກໍຈະມີສາວນ້ອຍສອງຄົນຂາຍຂອງເນາະ. ດຽວເຮົາມາຫາເບິ່ງ ເພາະວ່າຫຼາຍໆຄົນກໍຕ້ອງຜ່ານເສັ້ນນີ້ແຫຼະ ຖ້າຊິເຂົ້າຕົວເມືອງ ຫຼື ຈັ່ງໃດເນາະ. ຂໍຖ່າຍຄລິບເລື້ອຍເດີ. ຖ່າຍໂລດລະ. ອັນນີ້ກໍເຈົ້າຂອງຮ້ານເນາະ. ເຄື່ອງຂອງຫຼາຍແຮງເນາະ. ອັນນີ້ເປັນຮ້ານຂອງຄົນລາວເຮົາເນາະ ມາອຸດໜູນກັນເດີພີ່ນ້ອງເອີຍ. ມື້ນີ້ກໍພາລູກສາວກັບເມຍມາຊື້ຂອງ. ໂອ້ ຂອງໃຊ້ຫຼາຍເນາະພີ່ນ້ອງເນາະ. ກະມາຊື້ມາໃຊ້ນຳກັນພີ່ນ້ອງ ກັບຄົນລາວເຮົາຂາຍ ເຮົາກະມາຫາຊື້ອຸດໜູນເພິ່ນເນາະ. ອັນນີ້ຂະໜອກຂະໜົມ ໂອ້ ມີຄົບເລີຍເນາະ. ຂະໜອກຂະໜົມມີຄົບເລີຍ. ຍິ້ມຈັກໜ່ອຍຕິເນາະ. ຜູ້ຊາຍຜູ້ສາວເພິ່ນມາຂາຍຂອງເນາະ. ໂອ້ ຂອງໃຊ້ຂອງກິນຫຼາຍ ໝໍ້ໆມາໆ ຄົບເຄື່ອງເລີຍພີ່ນ້ອງ ກັບນ້ຳດື່ມ ພວກນ້ຳສະປອກສະໄປ ອັດລົມເນາະ ເຄື່ອງດື່ມແບບສັງສັນກັນກໍມີຫຼາຍຄືກັນເນາະ. ຕູ້ທີ່ເຂົາເຈົ້າຂອງກິນມີຄົບເບິດເນາະ. ດຽວໄປເບິ່ງຕູ້ຂອງກິນນຳກັນ ເພາະວ່າເຮົາເຮັດສວນຊ່ວງນີ້ ຢາກໄດ້ໄກ່ແລ້ວເຖາະ. ແໜມກໍມີເຖາະ ແໜມໄປຍ່າງບໍ່? ໄກ່ບໍ່ມີບໍ່? ໄກ່ໂຕມີບໍ່? ມີບໍ່? ອີ່ຫຍັງນະເຖາະ? ແໜມ ໝູກະທຽມ ເອົາແໜມບໍ່? ຖົງເທົ່າໃດອັນນີ້? ແມ່ ແໜມຖົງ 55 ບໍ່? ແໜມ ເອົາເລີຍ ເອົາແໜມຖົງໜຶ່ງ. ຈັກຊິເຮັດຫຍັງກິນເນາະພີ່ນ້ອງເນາະ. ອີຫຼ້າໄດ້ອັນດຽວນີ້ບໍ່? ເຂົາສົ້ມຜັກອັນໜຶ່ງເດີ. ໂອ້ ຂອງກິນ ໂອ້ ລາວເປັນຮ້ານລາຍໃຫຍ່ໃນນີ້ເລີຍເນາະ. ເຄື່ອງຂອງຫຼາຍຂະໜາດເລີຍ. ຂະໜອກຂະໜົມເດັກນ້ອຍເນາະ ຄົບເຄື່ອງ ຫຼາຍຢ່າງຫຼາຍແນວ. ປູປາ ມີປານິນ ປາດຸກ. ໃສ່ລະ ສົ້ມຜັກ ດຽວສົ້ມຜັກ ນີ້ສົ້ມຜັກເນາະພີ່ນ້ອງເນາະ. 10,000 ລູກ ອັນນີ້ເດີ ສົ້ມຜັກ. ດຽວມາຫາເບິ່ງຂອງກິນນຳກັນຕອນນີ້ ຂອງກິນຂ້ອຍເອງເດ້ຕອນນີ້. ຫຼາຍເອົາຫຍັງ? ເອົາແລ້ວວະ ເຈົ້າຂອງກິນຫຍັງເຖາະ? ກິນແນວມີແຮງ. ມີນ້ຳອີ່ຫຍັງນະ? ເດ້ໆ ນ້ຳສົ້ມ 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 ກິນໃຫ້ມີແຮງພີ່ນ້ອງ. ເອົາມາມ່ານຳວະ ໂຕມາສົດນ້ຳ ເຂົາຢາກຢູ່ ຄືເຈົ້າຂອງ. ເມື່ອຍບໍ່? ສົດນ້ຳເດີ. ເອີຍ ຕົ້ມຍຳ. ຕົ້ມຍຳກໍໄດ້ ຫາແນວກິນນີ້ພີ່ນ້ອງເອີຍ. ໄປ ຄົບແລ້ວວະ ເອີຍ ລູກສາວພີ່ນ້ອງ ມາຊື້ນຳ. ນ້ຳມະພ້າວວະ ໂອ້ ແມ່ນຸ້ຍເອົານ້ຳໝາກພ້າວ ອັນນີ້ເປັນຂອງອີ່ຫຍັງ ຂອງລາວບໍ່? ຄິງໂກ ຄິງໂກ ພີ່ນ້ອງ ນ້ຳສົ້ມ 25%. ໂຄງໄກ່ບໍ່ມີ ມີລະໂຄງໄກ່ ແຕ່ເອີຍ ມັນຍັງເອົາອອກບໍ່ໄດ້ນະ ເອີຍ ຍັງບໍ່ທັນໄດ້ຕິດນະ. ອໍ ດຽວເຂົາເຈົ້າຄິດເງິນນະພີ່ນ້ອງເນາະ. ເທົ່າໃດ? ເທົ່າໃດຢູ່? ຈັກບາດ ຈັກກີບ? 260,000. ເບິດ 200,000 ພຸ້ນຕິ. ໄປຍັງກິນເງິນ ເມື່ອໄປເຖິງເມື່ອນີ້ ອີຫຼ້າເບິດ 200,000 ພຸ້ນຕິ. ຫາໂທ ເບິດຄັກອີ່ຫຼີເນາະ. ໄກໄປຊື້ແລ້ວນີ້ ເພື່ອນຂອງຈະເລີ່ມດີຢູ່ນະ. ເອີ ແບບນີ້ຫວາ ເອີ ເອົາໄດ້ໄປ. ອີຫຼ້າໄດ້ຫຍັງ? ເອົາແລ້ວບໍ່? ແມ່ນ ໄດ້ນົມ ໄດ້ໂອວັນຕິນ ໄດ້ແປ້ງ. ຖາມເງິນທອນກ່ອນເນາະພີ່ນ້ອງເນາະ. ໂອ້ ບັນຍາກາດບ້ານເພິ່ນເນາະ ມີຮ້ານດຽວທີ່ແບບມີແນວຢູ່ແນວກິນນະນະ ໂອເຄຢູ່ພີ່ນ້ອງເອີຍ. ແນວຢູ່ແນວກິນ ໂອ້ຍ ບັນຍາກາດກໍດີ ຢູ່ກາງບ້ານ ຢູ່ສີ່ແຍກເລີຍເນາະ ຢູ່ສີ່ແຍກເລີຍ ໂອເຄເລີຍເນາະ ຫຼາຍໆຄົນ. ຫຼົງຄົນ ຫຼົງລົດອີກ ຫຼົງລົດ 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 ຫຼົງລົດເລີຍເນາະ ທາງນັ້ນກໍໄດ້. ບໍ່ໄດ້ຄິດຢາກໄປ. ເນາະ ຫຼົງລົດແລ້ວ. ອີຫຼ້າເມືອເນາະ ຕອນນີ້ເນາະ ໄດ້ຫຍັງແດ່? ໄດ້ຫຍັງແດ່? ນົມກັບໂອວັນຕິນ. ໄດ້ນົມກັບໂອວັນຕິນ ອໍ. ໂອ້ ມາເກັ່ງແທ້ວະ ສຸດຍອດເລີຍ. ໂອ້ ສຸດຍອດເລີຍ. ເອີ ມາດຸ. ຮ້ານຄ້າ ຮ້ານຄ້າກໍມີທຸກຢ່າງເລີຍພີ່ນ້ອງເອີຍ ຄົບເຄື່ອງເລີຍ. ໂອ້ ຢາກໄດ້ຫຼອດໄຟເດ້. ຕິດໃສ່ບ່ອນກິນເຂົ້າຮະ ມືດຫຼາຍ. ມີຢູ່ພີ້ບໍ່ແມ່ນນະ. ໂອ້ ມີນ້ຳປອກນ້ຳປັ່ນນຳເດ້ພີ່ນ້ອງເອີຍ. ໂອ້ຍ ເອົານ້ຳສົ້ມມາໄຂກິນນະເຖາະ. ໄຂຕິ ລາວນັບເງິນຖືກໃຫ້ບໍ່? ເບິດເງິນ 200,000 ນະພີ່ນ້ອງນະ. ໂອ້ໂຫ ອີຫຼ້າກິນກ່ອນຕິ. ກິນກ່ອນເລີຍພີ່ນ້ອງ. ອະລ່ອຍໄໝ? ອັນນັ້ນກິນນ້ຳໝາກພ້າວ. ຂາຍເອງນະນີ້ ຂາຍບັດແກ້ວ. ສົດຊື່ນຫຼາຍ. ໂອ້ ຄົນມາຊື້ຂອງຫຼາຍໆ ພີ່ນ້ອງ. ຄົນມາຊື້ຂອງຫຼາຍຄັກເນາະ. ເຈົ້າມາຊື້ແນວຢູ່ແນວກິນເນາະ ແລ້ວກໍໄດ້ ເພາະວ່ານີ້ມີຮ້ານດຽວທີ່ຂາຍກັບເຂົ້າກັບນ້ຳ ແລະ ຂາຍທຸກຢ່າງ ນັບແຕ່ເຄື່ອງດື່ມ ເຄື່ອງດື່ມ ເຄື່ອງໃຊ້ໄຟຟ້າເລັກນ້ອຍ ເຄື່ອງຄອກເຄື່ອງຄົວ ຄົບເບິດເລີຍນະພີ່ນ້ອງ. ເອົ້າ ຊິເມືອແລ້ວບັດນີ້ ໄດ້ເວລາແລ້ວ ຄ່ຳແລ້ວ ເມືອຕອນນີ້. ໂອເຄພີ່ນ້ອງ ບາຍບາຍກ່ອນ ບາຍບາຍ ບາຍບາຍ ບາຍບາຍ. ຝາກຕິດຕາມສາວນຸ້ຍກັບນ້ອງປຸມປຸຍນຳແດ່ເດີ ສະໜັບສະໜູນແດ່ເດີ ສະໜັບສະໜູນ ພໍໄດ້ຄ່າຂະໜົມໃຫ້ລູກເດີພີ່ນ້ອງເດີ.